ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱིས་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡིས། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། སོང་པ་སང་ན་ད་ང་དང་དེ་ནས་མདང་ནང་ཙོགས་ལ་བདེན་པ་དེ་ནས་ག་ཁྱིམ་པ་ལ་འདོམས་པའི་དེ་ནས་བསླབ་བྱ་དེ་ནས་བརྒྱད་པའི་ནང་ག་ལོག་གཡེམ་དེ་ནས་སྤོང་ཚུལ་ལི་སྐོར་ལ་བདེན་པ་དེ་ནས་ག་སྤངས་ན་ཕན་ཐོགས་ཙམ་ཞིག་ཡོད། མ་སྤངས་ན་དེ་ནས་ཉེས་སྐྱོན་ནམ་ང་དང་གནོད་ཙམ་ཞིག་སྐྱལ་ལེད་ཟེར་མཁན་ནི་སྐོར་ལ་ད་མ་ན་ཞིབ་གསལ་བཅོས་ཏེ་ག་ཟུག་ག་ཟུག་གི་སྐྱོན་ཡོང་སྟངས་སྐོར་ལ་ཞིབ་ཅིང་ཕྲ་བ་མོལས། ད་དེ་ན་ཡང་དེ་ནས་མདང་ང་དང་ཨི་ཀ་ན་ཚིགས་དེ་ནས་ཤོ་ལོ་ཀ་22་པའི་ནང་ཁེ་ཏེ་ནང་གཡོ་བའི་སེམས་ནི་ཐོ་བཙུན་ལྟ་བུར། ཐོ་བཙུན་བུ་ལྟ་བུར་ཟེར་ཅིག་གསུངས་ཏེ་ཡོང་ས་ལེ། སོང་པ་སང་ན་ད་དེ་རིང་ང་དང་ཨི་ཀ་ན་དེ་ནས་ཤོ་ལོ་ཀ་23་པའོ་ཞུ་ཅ་ནོག། ཤོ་ལོ་ཀ་23་པའི་ནང་ཁེ་ཏེ་ནང་ཅི་གསུངས་ཏེ་འདུག་ཞུ་ན། འདོད་པ་རྣམས་ནི་ཕུང་ཁྲོལ་སྐྱེད་པ་སྟེ། རྒྱལ་བའི་དབང་པོས་ཀིམ་ཀའི་སྒྲ་སྦྱར་གསུངས། དེ་དག་སྤང་བགྱི་དེ་ཡི་ལྕགས་སྒྲོག་གིས། འཁོར་བའི་བཙོན་ར་འཇིག་རྟེན་འདི་དག་བཅིངས། གསུངས་ཏེ་འདུག་ག་ལེ། འོ་ད་དེའོ་གསུངས་པ་སང་ན་བདེན་པ་ག་ཁེ་ཏེ་ན་ང་དང་ད་ང་དང་བདེན་པ་འཇིག་རྟེན་འཁོར་བའི་ནང་འཁོར་རིན་ཅིག་ང་ག་ཁེ་ཏེ་ན་འཁོར་བའི་ནང་མ་ཐར་ཅེས་པོ་ཁེ་ཏེ་ན་གཙོ་བོ་ང་དང་འདོད་པའི་ཁམས་པའི་གང་ཟག་འདོད་པའི་ཁམས་པའི་དེ་ནས་མི་ཡིན་པ་སང་ན་འདོད་པའི་ཁམས་ནང་འདུག་མཁན་ནི་མི་རྣམས་ལ་ད་གཙོ་ང་དང་སྐྱོན་ཆེ་ཤོས་པོ་དེ་ནས་འཁོར་བ་ནང་མ་ཐར་ཅེས། འཁོར་བའི་ནང་བཅིངས་ཏེ་བོར་ཅེས་པོ་ཁེ་ཏེ་ན་ད་འདོད་པའི་འདོད་ཆགས་ཀྱིས་ང་དང་བཅིངས་མཁན་ནི་བཞག་སྟེ་འདོད་པའི་འདོད་ཆགས་ཀྱིས་ང་དང་བསྡམས་ཏེ་བོར་མཁན་ནི་བཞག་སྟེ་ང་དང་སྡིག་པའི་ལས་ངན་པ་མང་པོ་ཞིག་བསགས་ཡིན་ཅིག། དེ་ཀ་ན་ང་དང་ཡང་ན་ཡང་སྡུག་བསྔལ་མྱོང་བཅུག་ཡིན་ཅིག། ཡང་ན་ཡང་འཁོར་བའི་ནང་འཁྱམས་བཅུག་ཡིན་ཅིག། འཁོར་བ་ན་ཐར་མ་བཅུག་མཁན་པོ་ཁེ་ཏེ་ནང་ད་འོ་དེ་འོ་ཡིན་གསུངས་ཏེ་ནོག་ཧ་ལེ། ད་དེའོ་གསུང་མཁན་པོ་ཅིག་བདེན་པ་དག་ས་ང་དང་ཡིན་ན་ཅི་གསུངས་ཏེ་འདུག་ཟེར་ན་འདོད་པ་རྣམས་ནི་ཟེར་མཁན་པོ་ཅིག་ག་ང་དང་ད་འདོད་པ་ཟེར་མཁན་པོ་ཅིག་འདོད་པ་རྣམས་ཟེར་མཁན་པོ་ཅིག་ང་དང་ཟེར་ནས་འདོད་པའི་གཟུགས། ཧ་ལེ་སྒྲ། དྲི། རོ། རེག་བྱ། ང་དང་དུས་རྒྱུན་ན་འདོད་ཡོན་ལྔ་ཟེར་ད་ཧ་ལེ་ང་དང་མདོར་བསྡུ་ན་ང་དང་དབང་པོ་ལྔ་པོ་ཁེ་ཏེ་ན་ཡུལ་དེ་ནས་འདོད་ཡོན་ལྔ་ལ་ཆགས་ཏེ། ཧ་ལེ། ད་ཆགས་ཟེར་མཁན་པོ་ཅིག་ཆགས་པ་ན་ཆགས་པའི་དབང་གིས་ད་ཅི་བཅོས་ཀྱག་ཟེར་ན། ཡིན་ཅེས་པོ་ཆགས་ཤེས་པོ་ང་དང་དེ་ནས་ག་ཉོན་མོངས་པ་གཏི་མུག་པའི་དབང་གིས་དེ་ནས་མ་ཤེས་ས་རྨོངས་པའི་དབང་གིས་ང་དང་ཆགས་ཟེར་ཀྱག། ད་ཆགས་ཟེར་མཁན་པོ་ཅིག་ཅི་བྱེད་ཀྱག་ཟེར་ན་ཆགས་འོ་དེ་ཆགས་པའི་འདོད་པ་ལ་འདོད་པའི་འདོད་ཆགས་ལ་ཆགས་པའི་ཆགས་པ་འོ་ནི་བཞག་སྟེ་ང་དང་ཁེ་ཏེ་ན་ཕུང་ཁྲོལ་སྐྱེད་པ་སྟེ་གསུངས་འདུག་ག་ལེ། ཧ་ལེ་ད་ཕུང་ཁྲོལ་སྐྱེད་པ་ཟེར་མཁན་པོ་ཅིག་ག་ང་དང་འདོད་པའི་དངོས་པོ་ལ་ལོངས་སྤྱད་པས་ག་གནས་སྐབས་ཅིག་ང་དང་བདེ་སྐྱིད་ཅིག་ཡོང་ན་ཡང་ད་མཇུག་ག་ཁོའི་ཨ་ཟུག་གི་ཅི་ཆོག་ད་གྲུབ་འབྲས་ཙོགས་པོ་ཁེ་ཏེ་ན་ང་དང་དེ་ཀ་ན་སྡུག་བསྔལ་སྐྱེ་བཅུག་གེད་ཀྱག། དེ་ཀ་ན་ཁེ་ཏེ་ན་ང་དང་མ་སྐྱིད་པ་ཡོང་བཅུག་གེད་ཀྱག། སོང་པ་སང་ན་ག་ཁེ་ཏེ་ན་མཇུག་ཏུ་ང་དང་ཕུང་ལ་སྐྱལ་ཡོད་པ་སང་ན་ང་དང་ཕུང་བཅུག་ཡོད་པ་སང་ན་མཁས་པའི་དབང་པོ་རྣམས་ཀྱིས་ད་བདེན་པ་སངས་རྒྱས་བཅོམ་ལྡན་འདས་གཙོས་པའི་ད་མཁས་གྲུབ་སློབ་དཔོན་ཚང་མས་ཁེ་ཏེ་ན་འདོད་པའི་དངོས་པོ་ལ་ཆགས་པའི་ང་དང་འདོད་ཆགས་པོ་ཁེ་ཏེ་ན་སྤང་དགོས་ཤེས་ཡིན་ནོག། དེའོ་ཁེ་ཏེ་ན་ཉོན་མོངས་པ་ཡིན་ནོག། དེའོ་ཁེ་ཏེ་ན་ང་དང་ཁེ་ཏེ་ན་ད་ཨིན་བ་གནོད་པ་སྐྱལ་མཁན་པོ་ཡིན་ནོག་ཟེར་མཁན་ནི་གསུངས་ཏེ་ཡོད་པ་སང་ན། ད་གནས་སྐབས་ཧ་ལེ་ཁ་ཏང་ལྟ་ན་དཔེར་ན་ང་དང་གཟུགས་མཛེས་པོ་ཞིག་ག་ཆགས་ཏེ་ད་དེའོ་ང་དང་ལོངས་སྤྱོད་ཅེས་ཐོབ་མཁན་པོ་ཅིག་ང་དང་དེ་ཀ་ན་སེམས་ལ་བདེ་སྐྱིད་ཅིག་ཡོང་ཡོད་ཀྱག། ཡིན་ནའང་ཕུགས་ལ་དེ་ངོ་ནས་ང་དང་གནོད་ད་ནོག་གསུངས་ཏེ་ནོག་ཧ་ལེ། ད་གསུངས་པ་སང་ན་དེ་དཔེ་ཡ་ཅི་གསུངས་འདུག་ཟེར་ན་དེ་ཕུང་ཁྲོལ་སྐྱེད་པ་སྟེ། རྒྱལ་བའི་དབང་པོ་ཟེར་ན་རྒྱལ་བ་ཟེར་ན་དེ་ཡང་སྔན་ལ་ང་དང་ཞུས་ཏེ་ནོག། དེ་ནས་ག་སངས་རྒྱས་བཅོམ་ལྡན་འདས་མདོར་བསྡུ་ན་སངས་རྒྱས་ཚང་མ་ལ་ང་དང་རྒྱལ་བ་ཞུ་ནོག། རྒྱལ་བ་ཟེར་དེ་ཚིགས་པོ་ཁེ་ཏེ་ན་ང་དང་ཡང་ཡང་བིང་ཡིན་ཨ་ཟུག་གསུང་ཡིན་ཡོང་བ་ནོག། གསུངས་པ་སང་ང་དང་ནམ་སང་ཡིད་དུ་བཅོ་དགོས་ཏེ་ནོག། རྒྱལ་བ་ཟེར་མཁན་པོ་ཅིག་ཅི་ལ་རྒྱལ་བ་ཟེར་ན། སངས་རྒྱས་ཐམས་ཅད་དེ་ནི་བདེན་པ་སྒྲིབ་པ་གཉིས་སྤངས་པ་སང་ན་སྒྲིབ་པ་གཉིས་ལ་རྒྱལ་ཏེ་ནོག། ཡང་ན་བདུད་བཞི་སྤངས་པ་སང་ན་བདུད་བཞི་ལ་རྒྱལ་ཏེ་ནོག་ཧ་ལེ། ཉོན་མོངས་པའི་བདུད། ལྷའི་བུའི་བདུད། ཕུང་པོའི་བདུད། འཆི་བདག་གི་བདུད། ཡང་ན་ཉོན་མོངས་པའི་སྒྲིབ་པ་དང་ཤེས་བྱའི་སྒྲིབ་པ། སྒྲིབ་པ་གཉིས་ལ་རྒྱལ་ཏེ་ནོག། བདུད་བཞི་ལ་རྒྱལ་ཏེ་ནོག། སོང་པ་སང་ན་རྒྱལ་བ། རྒྱལ་བའི་དབང་པོ་ཟེར་མཁན་པོ་ཅིག་དབང་པོ་སོང་པ་གསུང་མཁན་པོ་ཅིག་སངས་རྒྱས་བཅོམ་ལྡན་འདས་ཀྱིས་གསུངས་ཏེ་ནོག། ཨེ་ནི་ཀིམ་ཀའི་འབྲས་འདྲར་གསུངས་ཟེར་མཁན་པོ་ཅིག་ཨེ་ནི་ཤིང་ཧ་ལེ་དེ་ནི་ཀིམ་ཀ་ཟེར་མཁན་ནི་ཤིང་ངི་འབྲས་བུ་ནང་བཞིན་ཅིག་ཨེ་ནི་འབྲས་བུ་ནང་ཙོགས་ཨིན་ནོག་ཟེར་ཏེ་གསུངས་ཏེ་ནོག་གསུངས་ཏེ་ནོག། འོ་ན་ཤིང་ཀིམ་ཀའི་འབྲས་བུ་ཁེ་ཏེ་ན་ག་ཟུག་ཞིག་ཡོད་ཀྱག་ཟེར་མཁན་པོ་ཅིག་ཨིན་ན་ཟུག་གི་དུག་ཨིན་ནོག། ཨིན་ན་ཁོ་མཐོང་ན་ཡང་བདེ་མོ་དང་ག་ཁེ་ཏེ་ན་མཛེས་པོ་ཨེ་ནི་ག་ཁོ་རང་ཟ་ན་ཡང་ཁ་ཏང་དེ་གནས་སྐབས་ཅིག་ཨེ་ནི་ཁོ་རོ་མངར་མོ་ནང་ཞིམ་པོ་ཙོགས་ཤིག་ཡོད་ཀྱག། ཨེ་ནི་དོན་དག་ལ་ཁོ་དུག་ཨིན་པ་སང་ན་ཕུགས་ལ་ང་ཏང་གཟུགས་པོ་ལ་གནོད་དེ་སྲོག་ག་ཨེ་ནི་ཉེན་ཁ་ཁྱོང་ཡོད་པ་སང་ན་ད་འོ་དེ་ང་ཏང་ཟོས་བཏང་ན་འོ་དེ་ཟ་མཁན་ནི་མི་ཅི་ནོག། ཁོ་དངོས་པོའི་གནས་ཚུལ་ལ་ཁོ་དུག་ཨིན་ནོག། ཨིན་ན་ཡང་ཁ་ཞིམ་པོ་ཡོད་ཀྱག། མཐོང་ན་ཡང་ཁོ་མཛེས་པོ་ནང་བདེ་མོ་ཡོད་ཀྱག། སོང་པ་སང་ན་ད་ང་ཏང་འདོད་པའི་ཨེ་ནི་ག་འདོད་ཆགས་ཡང་མན་ན་འདོད་པ་ལ་ཆགས་པའི་ང་ཏང་འདོད་ཆགས་པོ་ཁེ་ཏེ་ན་འོ་ཤིང་ཀིམ་ཀའི་འབྲས་བུ་ནང་ཙོགས་ཨིན་ནོག་ཟེར་ཏེ་ནོག། ག་གནས་སྐབས་ཅིག་ང་ཏང་བདེ་སྐྱིད་ཡོང་མཁན་ཅིག་གནས་སྐབས་ཅིག་དེ་བས་ང་ཏང་བདེ་བོ་ཡོང་ཡོད་ཀྱག། ཨིན་ན་ཕུགས་ལ་ཨེ་ནི་དེ་བ་ང་ཏང་ཆགས་པའི་དབང་གིས་ཨེ་ནི་དེའི་དབང་གིས་ཨེ་ནི་ང་ཏང་སེམས་པ་མ་སྐྱིད་པ་ཡོང་ཡོད་ཀྱག། ཨེ་ནི་ང་ཏང་དེ་ན་ཙོགས་ལ་སྡུག་བསྔལ་མ་ན་སྣ་ཚོགས་པ་ཅིག། འོ་ད་ང་ཏང་མདང་དེ་རིང་ང་བསམ་བློ་བཏང་སྟེ་ཁྱོང་ན་མི་མང་པོའི་སྲོག་པོ་ཁེ་ཏེ་ན་ག་ཟུག་གི་དགྲ་ལས་ཀྱག་ཟེར་ན་འོ་ད་གོ་མ་རང་ཨེ་ནི་ཡང་མེད་ན་ཁ་ཅིག་ནི་རང་གི་རྒྱུ་ནོར་ལོངས་སྤྱོད་ལ་ཆགས་པའི་འདོད་ཆགས་ཡོང་ཡོད་ཀྱག། ཁ་ཅིག་ནི་ང་ཏང་ག་ཨེ་ནི་ག་ས་ཞིང་རྡོ་སྐྱར་ལ་ཆགས་པའི་འདོད་ཆགས་ཡོང་ཡོད་ཀྱག། ཁ་ཅིག་ནི་ང་ཏང་བུད་མེད་ཀྱི་ག་བུད་མེད་ཀྱི་གཟུགས་ལ་ཆགས་པའི་ཆགས་པ་ཡོང་ཡོད་ཀྱག། ཡང་ཁ་ཅིག་ནི་སྐྱེས་པའི་བུ་ཚའི་གཟུགས་ལ་ཆགས་པ་འོ་དེ་ཆགས་པའི་དབང་གིས་འོ་དེ་འདོད་ཆགས་ཀྱི་དབང་གིས་ཨེ་ནི་ད་ང་ཏང་ལས་ངན་པ་ཨེ་ནི་མི་འདྲ་མི་འདྲ་བསགས་བཅུག་ཡོད་ཀྱག། ད་དེ་ནི་དེ་ན་ཙོགས་ལ་ང་ཏང་ད་ཁ་ཏང་བསམ་བློ་བཏང་ན་ང་ཏང་ཉིན་མོ་ཨེ་ནི་ག་ཟས་མེད་ན་ཡང་ཆགས་པ་ཤུགས་ཆེན་པོ་ཡོད་ན་ཟས་ལ་བྲོ་བ་ཡོང་ང་མེ་ནོག། ཟས་ཟ་སྙིང་བྲོ་བ་མ་ནོག། ཟས་ལ་ལོངས་སྤྱོད་སྙིང་བྲོ་བ་མ་ནོག། མཚན་མོ་གཉིད་ཡོང་ང་མ་ནོག། འོ་ད་འོ་དེ་ཚང་མ་ཕུང་བཅུག་མཁན་པོ་སུ་ནོག་ཟེར་ན་འོ་ད་བདེན་པ་འདོད་པའི་འདོད་ཡོན་ལྔ་ལ་ཆགས་པའི་ཆགས་པའོ་ཨིན་ནོག་གསུངས་ཏེ་ནོག། འོ་ད་འདོད་པའི་འདོད་ཡོན་ལྔ་ལ་ཆགས་པའི་ཆགས་པ་ཁེ་ཏེ་ན་དཔེར་ན་ང་ཏང་སྒྲ་སྙན་པོ་ཞིག་ལ་མི་གཅིག་ལ་དེ་འོ་ཞིག་ན་ཁོ་རང་ང་ག་དེ་འོ་ཞིག་ན་གཅིག་མ་ན་སྙན་པོ་ཚོར་ཏེ་ན་ད་དོ་མ་ཉན་ན་ཁོ་སྡུག་ཉན་ན་མེད་ཀྱག། དེ་ན་ཙོགས་ལ་དེ་འོ་ཞིག་ན་དྲི་མ་ཞིམ་པོ་ཡོང་ན་ཁོ་དེ་དྲི་མ་མ་སྣུམ་མ་ཁོ་སྡུག་ཉན་ན་མེད་ཀྱག། དེ་ན་ཙོགས་ལ་ཁོ་ཡང་ང་ཏང་ལྕེ་ཀ་བྲོ་བ་མྱོང་ཅེས་མ་ན་ཞིམ་པོ་ཚོར་ན་པ་ཅིག་དོ་མ་ཟ་དོ་ཁོའི་ལྕེ་ཀ་མ་སླེབས་པ་ཁོ་སྡུག་མ་ཉན་པ་སང་ན་ད་དེ་དོན་དག་ཁོ་རྫུན་བཏང་དགོས་ས་རྫུན་བཏང་ཡོད་ཀྱག། མགོ་སྐོར་བཏང་དགོས་ས་མགོ་སྐོར་བཏང་ཡོད་ཀྱག། ཧམ་པ་བཤད་དགོས་ས་ཧམ་པའང་བཤད་ཡོད་ཀྱག། ད་ཁོས་སོང་པ་སང་ན་ད་དེ་ཀ་ན་ང་ཏང་ཅི་ཆེད་ཀྱག་ཟེར་ན་པོ་ཅིག་འོ་ད་བདེན་པ་ཨེ་ནི་ང་ཏང་ཕུང་བཅུག་མཁན་ཨེ་ནི་ང་ཏང་སྡུག་བསྔལ་ལ་སྐྱེལ་མཁན་པོ་སུ་ནོག་ཟེར་ན་འོ་ད་འདོད་པའི་དངོས་པོ་ལ་ཆགས་པའི་ཆགས་པའོ་ཨིན་ནོག་གསུངས་ཏེ་ནོག། སོང་པ་སང་ན་འདོད་པའི་དངོས་པོ་ལ་ཆགས་པའི་ཆགས་པ་ཁེ་ཏེ་ན་འོ་ད་ཀིམ་ཀའི་འབྲས་བུ་ལ་འབྲས་བུ་ཟ་མཁན་ནང་ཙོགས་ཨིན་ནོག་གསུངས་ཏེ་ནོག། ཧ་ལེ་ད་དཔེར་ན་མདང་དེ་རིང་ཡིན་དུས་ཚོད་ལ་དཔེར་ན་ང་ཏང་ད་ཟེར་ཅེས་ལ་དེ་ནི་ང་ཏང་ཕྲུ་གུ་དེ་ནི་དེ་ཁྲིམས་མི་ཟེར་ར་ཙོགས་མེད་ཀྱག། ད་ང་ཏང་ཨེ་ནི་རྫས་འདྲ་མི་འདྲ་མང་པོ་ཟ་ཅེས་ཡོང་འདུག་ཟེར་འདུག་བ་ལེ། ཡོང་ང་ནོག་བ་ལེ། ད་དེ་ཚང་མ་ཡོང་ང་པོ་ཅིག་དེ་ངོ་ནིས་ཁེ་ཏེ་ན་ང་ཏང་ཁ་ཏང་ང་ཁོང་ང་བདེ་སྐྱིད་ཅིག་ཡོང་ང་ཀྱག། ཁ་ཏང་ང་ཁོང་ང་ཁེ་ཏེ་ན་དེ་གཟུགས་པོའི་ནང་འོ་སི་རྩ་ཚང་མ་མུན་བཅུག་པ་སང་ན་མ་ན་མང་སྟེ་ཡང་སྐྱིད་པོ་ཚོར་ཡོད་ཀྱག། དོན་དག་དངོས་པོའི་གནས་ཚུལ་ལ་རང་ཡི་དུས་ཚོད་ཡོད་ནི་སློབ་སྦྱོང་བཅོ་ཅེས་སི་དུས་ཚོད་པོའང་མེད་མཁན་བཅོས། འོ་དེ་ནས་རང་གི་དེ་ནས་རྒྱུ་ནོར་ལོངས་སྤྱོད་ཡོད་མཁན་པོའང་མེད་མཁན་བཅོས། རང་གི་ནང་མི་སྤུན་ཟླ་དེ་ནས་ག་གཉེན་དྲུང་ཚང་མ་ནང་འབྲེལ་བཟང་པོ་ཡོད་མཁན་པོའང་མེད་མཁན་བཅོས། ཨེ་ནི་བན་ཆེ་ག་ད་དེ་དོན་དག་ང་ཏང་རྐུན་མ་རྐུ་བ་ནོག། ད་དེ་བན་ཆེ་ག་དེ་དོན་དག་ང་ཏང་རྫུན་བཏང་ང་ནོག། ད་བན་ཆེ་ག་དེ་དོན་དག་ང་ཏང་གཞན་ནང་མཉམ་པོ་འཛིང་མོ་བཏང་ང་ནོག། དབང་བཤད་ད་ནོག། སོང་པ་སང་ན་བདེན་པ་ཨེ་ནི་ག་འདོད་པའི་དངོས་པོ་ལ་ཆགས་པའི་ཆགས་པའོ་ཁེ་ཏེ་ན་ང་ཏང་རང་ན་རང་ང་ཏང་དེ་ནི་ག་ཀོན་ཊྲོལ་ཅིག་ན་ཡང་ན་ང་ཏང་རང་ན་རང་དེ་ཨ་ཟུག་ཞིག་ན་ཁྱོང་མ་ཉན་ན། འོ་ད་དེའོ་མང་སྟེ་ཐལ་ཏེ་ཐལ་ཏེ་ཆ་ན་ཨེ་ནི་བན་ཆེ་ག་ཁེ་ཏེ་ན་བདེན་པ་ང་ཏང་དག་ས་ལྟ་ག་གསུངས་ཏེ་འདུག་བ་ལེ། འདོད་པ་རྣམས་ནི་ཕུང་ཁྲོལ་སྐྱེད་པ་སྟེ་གསུངས་ཏེ་འདུག་བ། འོ་ད་བདེན་པ་ང་ཏང་ཕུང་བཅུག་མཁན་ཨེ་ནི་བདེན་པ་ང་ཏང་སྡུག་བསྔལ་ལི་ནང་སྐྱེལ་མཁན་པོ་ཁེ་ཏེ་ན་འོ་ད་འདོད་པའི་དངོས་པོ་ལ་ཆགས་པའི་ཆགས་པ་ཨིན་ནོག་གསུངས་ཏེ། དེ་སུས་གསུངས་ཀྱག་ཟེར་ན་རྒྱལ་བའི་དབང་པོ་ཟེར་ན་སངས་རྒྱས་བཅོམ་ལྡན་འདས་སིས། འོ་དེ་ནི་འོ་ཟུག་སྐྱོན་ཡོད་མཁན་པོ་ཁེ་ཏེ་ན་ཀིམ་ཀའི་འབྲས་བུ་ནང་ཙོགས་ཨིན་ནོག་གསུངས་ཏེ་འདུག་ཟེར་ནོག། ཧ་ལེ་ཤིང་དེ་ནི་ཀིམ་ཀའི་འབྲས་བུ་ཟོ་ན་འོ་རང་དེ་ནི་ཐ་ན་བཟུང་སྟེ་ཟུར་མོ་ཅི་དང་ཡོང་བར་མ་ཚད་སྲོག་ལ་ཡང་ཉེན་ཁ་ཡོང་བཅུག་ཡོད་པ་སང་ན་སྲོག་ཡང་བྲལ་བཅུག་ཡོད་པ་སང་ན་འོ་དེ་དབང་གིས་འོ་འདོད་པ་རྣམས་ནི་ཕུང་ཁྲོལ་སྐྱེད་པ་སྟེ་རྒྱལ་བའི་དབང་པོ་ཀིམ་ཀའི་འབྲས་འདྲར་གསུངས་གསུངས་ཏེ་འདུག་བ་ལེ། འོ་ད་དེ་དག་སྤང་བགྱི་གསུངས་ཏེ་འདུག་བ་ལེ། འོ་ད་དེ་ཁེ་ཏེ་ན་བདེན་པ་སྤང་བྱ་ཨིན་ནོག། སྤང་དགོས་ཏེ་ནོག། ཙམ་ཉན་དེ་དབང་དུ་ང་ཏང་དེའོ་ཡོང་ཅེས་དེའོ་ད་རུང་དར་ཁྱབ་བྱེད་ཅེས་དེའོ་ད་རུང་གོང་འཕེལ་བཏང་ཅེས་ལ་འབད་བརྩོན་མ་བཅོ་བ་ཙམ་ཉན་ཉུང་ཙེ་བཅོས་ཏེ་དེའོ་ལ་ཆགས་པ་ཁེ་ཏེ་ན་ལྡོག་བཅུག། ཨེ་ནི་ང་ཏང་ཁེ་ཏེ་ན་ཆགས་པ་ཁེ་ཏེ་ན་སྐྱེ་མ་བཅུག་གསུངས་ཏེ་ནོག། ཧ་ལེ་དཔེར་ན་ང་ཏང་དུས་རྒྱུན་ནས་ཡོང་ཅེས་ན་ལག་ལེན་སོ་བདུན་མ་སོ། འདོད་པའི་ཡོན་ཏན་ལན་ཚྭའི་ཆུ་དང་འདྲ། ཇི་ཙམ་སྤྱད་ཀྱང་སྲེད་པ་འཕེལ་བར་འགྱུར་ཟེར་མཁན་པོ་ཅིག། འོ་ད་ང་ཏང་བདེན་པ་སྲེད་པ་ཟེར་མཁན་པོ་ཡང་འདོད་ཆགས་ཨིན་ནོག། འོ་ད་མདོར་བསྡུ་ན་ང་ཏང་དེ་ནས་དག་ས་ཚུགས་པ་ཨེ་ནི་ག་འཁོར་བའི་ནང་འཁོར་བཅུག་མཁན་པོ་གཙོ་བོ་སུ་ཅིག་སུ་ཅིག་ཀྱག་ཟེར་ན་ཉོན་མོངས་པ་མ་རིག་པ་མི་ཤེས་པའི་དབང་གིས་ཤེས་མ་བཅུག་དེའི་དབང་གིས་མ་ཤེས་པ་སང་ན་ག་ང་ཏང་ལོངས་སྤྱོད་ན་བདེན་པ་གནས་སྐབས་དང་མཐར་ཐུག་གཉིས་ཀ་ལ་ཕན་ཐོགས་ཡོད། ག་ང་ཏང་བདེན་པ་ལོངས་སྤྱོད་ན་གནས་སྐབས་དང་མཐར་ཐུག་གཉིས་ཀ་ལ་གནོད་སྐྱེལ་མཁན་པོ་ཁེ་ཏེ་ན་ང་ཏང་ཧ་མ་གོ་བ་སང་ན་རྨོངས་པའི་དབང་གིས་ཨེ་ནི་གནས་སྐབས་ཅིག་ཕན་ཐོགས་ཡོད་མཁན་པོ་ལྟས་ཏེ་དེའོ་ང་ཏང་དེ་ན་སོང་པ་སང་ན་དེའོ་ང་ཏང་བཀོལ་པ་སང་ན་ཨེ་ནི་ཕུགས་ལ་དེའོ་བཞག་སྟེ་ང་ཏང་སྡུག་བསྔལ་མང་པོ་ཅིག་འདྲེན་ཏེ་ཁྱོང་བ་སང་ན་འོ་དེ་དག་སྤང་གྱིས་གསུངས་ཏེ་འདུག་པ། འོ་ན་མ་སྤངས་ན་སྐྱོན་ཅི་ཡོད་ཀྱག་ཟེར་ན། དེ་ཡི་ལྕགས་སྒྲོག་གིས། འཁོར་བའི་བཙོན་རར་འཇིག་རྟེན་འདི་དག་བཅིངས་གསུངས་ཏེ་འདུག་པ་ལེ། འོ་ད་དེ་ཡི་ལྕགས་སྒྲོག་གིས་ཟེར་ན་ཨེ་ནི་འདོད་པའི་དངོས་པོ་ལ་ཆགས་པས་འདོད་པའི་འདོད་ཡོན་ལྔ་ལ་ཆགས་པས་ཨེ་ནི་ང་ཏང་བཅིངས་མཁན་པོ་ལྕགས་སྒྲོག་ནང་ཙོགས། ལྕགས་སྒྲོག་ཟེར་མཁན་པོ་ཅིག་ག་མི་ཞིག་ག་ང་ཏང་ཨེ་ནི་ལྕགས་སི་ཐག་པ་བསྡམས་ཏེ་ཡོད་ན་ཁོ་འགུལ་ཉན་ན་མེད་ནོག་ཁོ་ག་རུའང་ཆ་ཉན་ན་མེད་ནོག་འོ་ད་ང་ཏང་ཡང་ན་ནི་ང་ཏང་ལྕགས་དྲའི་ནང་བཀག་སྟེ་བོར་ན། ང་ཏང་རི་དྭགས་ག་ས་གཅན་གཟན་ཡང་མེད་ན་སྟག་གཟིག་ག་ཟུག་ཁོ་ངར་པོ་ཞིག་ཡོད་ན་ཡང་ལྕགས་དྲའི་ནང་བཀག་སྟེ་བོར་མཁན་པོ་ཅིག་ཁོ་མ་ན་འགུལ་ས་མི་ནུག་པ་ལེ། འོ་ད་དེ་ན་ཙོགས་ལ་དག་ས་ང་ཏང་ཁེ་ཏེ་ན་འཁོར་བའི་ནང་མ་ན་འགུལ་ས་མེད་པ་འཁོར་བ་འཁོར་རེ་དེ་ན་ཁོ་རའི་ནང་འཁོར་རེ་ཅིག་ག་སྟག་གཟིག་ངུན་དེ་ན་ལྕགས་དྲ་ཆེ་ཆུང་ཙམ་ཞིག་ཡོད་ན་དེ་ནས་ནང་འཁོར་ཆ་ཞིག་དབང་ཆ་མ་གཏོགས་ཕི་ལོག་ག་ཛ་བིང་ཉན་ཆ་ཞིག་དབང་ཆ་མེད་མཁན་ནང་ཙོགས་ལ་ང་ཏང་ཚང་མ་ཡང་འཁོར་བའི་སྡུག་བསྔལ་སྐྱེ་བ་རྒ་བ་ན་བ་ཤི་བ་ཨེ་ནི་ག་རང་འདོད་པའི་དངོས་པོ་མ་གྲུབ་པའི་སྡུག་བསྔལ། མི་འདོད་པ་ཐོག་ཏུ་བབས་པའི་སྡུག་བསྔལ། འོ་ད་དེ་ནས་འདོད་པ་བཙལ་ཀྱང་མ་རྙེད་པའི་སྡུག་བསྔལ། དེ་ནས་མི་འདོད་པ་ཁེ་ཏེ་ན་མ་བཙལ་ཀྱང་ཆར་བཞིན་འབབ་པའི་འོ་ཟུག་གི་སྡུག་བསྔལ་མང་པོ་ཅིག་ཡོང་བ་པ་སང་ན་ད་དེ་ཚང་མ་ཡོང་བཅུག་མཁན་པོ་ག་ཁེ་ཏེ་ན་ག་ང་ཏང་འཁོར་བའི་ནང་ཁོ་རང་འཁོར་རེ་འདུག་སྟེ་དེ་ནོག་ཁོ་ལྕགས་དྲའི་ནང་ལྕགས་དྲ་ཁོ་རའི་ནང་བ་སྐྱེ་ན་ལྕགས་དྲའི་ཕི་ལོག་ག་བིང་ས་མེད་ཀྱག་ལེ། དེ་ན་ཙོགས་ལ་ང་ཏང་འཁོར་བའི་ནང་མ་ཐར་ར་འཁོར་བ་འཁོར་བའི་ནང་ཡང་ཤི་ཡང་སྐྱེ་ཡང་ཤི་ཡང་སྐྱེ། ད་རུང་དེ་ནང་སྡུག་བསྔལ་བར་བར་ལ་ཉུང་ངུན་རེ་བར་བར་ལ་མང་ང་རེ་བར་བར་ལ་དེ་བ་སང་མང་ང་རེ། འོ་ད་མི་འདྲ་མི་འདྲ་མང་པོ་མྱོང་ངིན་ཅིག་ཨེ་ནི་ང་ཏང་འདུག་དགོས་ཟེར་པ་སང་ན་ཨེ་ནི་བདེན་པ་འདོད་པའི་དངོས་པོ་ལ་ཆགས་པའི་འདོད་ཡོན་ལྔ་ལ་ཆགས་པའི་དབང་གིས་ཨེ་ནི་ཆགས་པ་དེ་ཁེ་ཏེ་ན་ལྕགས་སྒྲོག་གིས་ང་ཏང་བཅིངས་ཏེ་ག་རུ་བཅིངས་ཏེ་ག་རུ་བོར་ཏེ་ཡོད་ཀྱག་ཟེར་ན་འཁོར་བའི་བཙོན་རའི་ནང་། འཁོར་བ་ཁེ་ཏེ་ན་ང་ཏང་བཙོན་ཁང་ན་འོ་ད་ང་ཏང་བཙོན་ཁང་ན་མ་ན་བསྡམས་ཏེ་བཅིངས་ཏེ་བོར་མཁན་ནང་ཙོགས་ཟེར་ནོག་ཟེར་ན་སུ་ཟེར་ན་འཇིག་རྟེན་འདི་དག་ཟེར། འཇིག་རྟེན་འདི་དག་ཟེར་མཁན་པོ་ཅིག་ཨེ་ནི་ང་ཏང་འཇིག་རྟེན་པ་ཚང་མ་ཟེར་མཁན་པོ་ཅིག་ཨིན་ན་ཟུག་གི་འཇིག་རྟེན་ལ་ཁེ་ཏེ་ན་ང་ཏང་འཛམ་བུ་གླིང་པོ་ལ་ང་ཏང་འཇིག་རྟེན་ཟེར་ནོག་དེ་འོ་ལ་ཁེ་ཏེ་ན་ང་ཏང་སྣོད་ཀྱི་འཇིག་རྟེན་ཟེར་ནོག་ག་འཛམ་བུ་གླིང་ཡིན་ན་གནས་པའི་དེ་ནི་ང་ཏང་འགྲོ་བ་སེམས་ཅན་ག་ཟུག་ཞིག་ཡིན་ན་དེ་འོ་ལ་ཁེ་ཏེ་ན་ང་ཏང་ཅི་ཞུ་ནོག་བཅུད་ཀྱི་འཇིག་རྟེན་ཟེར་ནོག་སོང་པ་སང་ན་འོ་དེ་ནི་ག་སྣོད་ཀྱི་འཇིག་རྟེན་པོ་ཁེ་ཏེ་ན་འཛམ་བུ་གླིང་ཁོ་རང་རྡོག་རྡོག་པོ་ཨེ་ནི་བཅུད་ཀྱི་འཇིག་རྟེན་པོ་ཁེ་ཏེ་ན་དེ་ན་གནས་པའི་ཨེ་ནི་འགྲོ་བ་སེམས་ཅན་ཚང་མ་ཁེ་ཏེ་ན་བདེན་པ་དེ་ན་འཁོར་བའི་ནང་འཁོར་བཅུག་མཁན་པོ་ཁེ་ཏེ་ན་སུ་འདུག་ཟེར་ན་འོ་ད་ང་ཏང་འདོད་པའི་དངོས་པོ་ལ་ཆགས་པའི་ཆགས་པ། ད་འདི་ག་ན་གཙོ་བོ་ཅི་གསུངས་ཏེ་ནོག་ཟེར་ན། བདེན་པ་ཨེ་ནི་ག་ཁེ་ཏེ་ན་ང་ཏང་འདོད་པའི་བདེ་བ་ལ་ཁེ་ཏེ་ན་ང་ཏང་སེམས་པ་ཨེ་ནི་ག་ཁེ་ཏེ་ན་ང་ཏང་ཧ་ལེ་ཡིད་ལོག་དགོས་ཏེ་ད། ཧ་ལེ་འདོད་པའི་དངོས་པོ་ལ་ང་ཏང་སེམས་པ་མ་ལོག་ན། འདོད་པའི་དངོས་པོ་ལ་ཆགས་པའི་ཆགས་པའོ་ཁེ་ཏེ་ན་ང་ཏང་ལྡོག་མ་ཉན་ན། འོ་ད་དེ་ནི་བདེན་པ་ང་ཏང་ཕུང་ཁྲོལ་སྐྱེད་པ་ཟེར་ན་ཨེ་ནི་བདེན་པ་ང་ཏང་ཕུང་བཅུག་མཁན་པོ་ནོག་ང་ཏང་སྡུག་བསྔལ་ཁྱོང་མཁན་པོ་ནོག་འོ་ད་ང་ཏང་དེ་ག་ན་ཁེ་ཏེ་ན་བདེན་པ་དེ་ནི་ང་ཏང་བཀྲ་ཤིས་པ་ཞིག་དང་ཨེ་ནི་བཟང་བ་ཞིག་མ་ན་ཡོང་ཅེས་མེད་ཀྱག་གསུངས་ཏེ་ནོག་འོ་སོང་པ་སང་ན་ད་བདེན་པ་ཨེ་ནི་འཇིག་རྟེན་འཁོར་བའི་བཙོན་རའི་ནང་བཅིངས་མཁན་པོ་ཁེ་ཏེ་ན་སུ་འདུག་ལྕགས་སྒྲོག་གིས་བཅིངས་མཁན་པོ་སུ་ནོག་ཟེར་ན། འོ་ད་འདོད་པའི་དངོས་པོ་ལ་ཆགས་པའི་ང་ཏང་ཆགས་པའོ། སོང་པ་སང་ན་ད་ང་ཏང་མང་པོ་ཞིག་གིས་ཁེ་ཏེ་ན་འདོད་ལ་དགའ་བཞིན་སྤྲོ་བཞིན་དུ་འོ་དེའོ་ང་ཏང་ཙམ་ཉན་ཡར་རྒྱས་ཡོང་ཅེས་དེ་ག་ན་གོང་དུ་འཕེལ་ཅེས་སི་ང་ཏང་བསམ་བློ་བཏང་ནོག་ལེ། འོ་དེ་ཚང་མ་ཁེ་ཏེ་ན་ནོར་ཏེ་ནོག་གསུངས་ཏོ། ཡིན་ན་སུ་ཡི་ད་ང་ཏང་འཇིག་རྟེན་ག་འཁོར་བའི་ནང་ང་ཏང་སྐྱེ་ནི་སྐྱེ་ཚར་བ་སང་ན་ད་དེ་ནང་ཐར་ཉན་ཅེས་ཤིག་ཡོད་ཀྱག་ག་ཟེར་ན། འོ་ཐར་ཉན་ཅེས་ཡོད་ཀྱག་ད་ཐར་ཉན་ཅེས་པོ་ཁེ་ཏེ་ན་ང་ཏང་པེ་ནེ་བཏང་སྟེ་ཐར་ཉན་ཅེས་འདུག་ཟེར་ཏེ་མ་ནོག་འོ་ད་ང་ཏང་དེ་ནི་ག་ཁེ་ཏེ་ན་དེ་ན་མགོ་བདེ་བོ་འཁྲབ་སྟེ་ཡང་མེད་ན་སྤྱང་པོ་བཅོས་ཏེ་ཡང་མེད་ན་དེ་ག་ན་མགོ་སྐོར་བཏང་སྟེ་ཐར་ཉན་ཅེས་འདུག་གསུངས་ཏེ་མ་ནོག་འོ་ད་དེ་ན་ང་ཏང་ཐར་དགོས་ན། ད་ཧ་ལེ་དོན་དག་དངོས་པོའི་གནས་ཚུལ་ལ་ག་ཁེ་ཏེ་ན་ང་ཏང་བདེན་པ་ཨེ་ནི་ག་འཇིག་རྟེན་འཁོར་བའི་ནང་ཐར་ཏེ་ཨེ་ནི་ག་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཅིག་ཐོབ་པ་ལ་འོ་ད་རང་གི་སེམས་རྒྱུད་ལ་ཡོད་པའི་ཨེ་ནི་འདོད་ཆགས། ཨེ་ནི་ཡིན་ན་ཟུག་གི་ཞེ་སྡང་དང་ང་རྒྱལ་དང་ཁོང་ཁྲོ་ཚང་མ་སང་སྐྱོན་རྒྱབ་པ་ནོག་ད་དེ་ཚང་མ་མ་ཡོང་ང་སང་སྔན་ལ་ང་ཏང་ཚང་མ་སང་ཉོན་མོངས་པའི་དབང་གིས་གོ་མ་རང་ང་ཏང་ཨེ་ནི་གཟུགས་སྒྲ་དྲི་རོ་རེག་བྱ་རྣམས་ལ་ཆགས་པའི་ཆགས་པ་ཡོངས་པ་སང་ན་འོ་དེ་ཆགས་པའི་དབང་གིས། འོ་ད་ང་ཏང་མི་འདྲ་མི་འདྲ་ལ་ཆགས་ས་ནོག། ང་ཏང་ཁང་པ་བདེ་མོ་ལ་ཆགས་ས་ནོག། འོ་རྒྱན་དང་གོས་བཟང་པོ་ལ་ཆགས་ས་ནོག། ཟས་དང་གོས་ཨེ་ནི་མངར་མོ་དང་ཞིམ་པོ་ལ་ཆགས་ས་ནོག། འོ་ད་དེ་ན་ཙོགས་ལ་ང་ཏང་མ་ན་ཆགས་ཤེས་སི་དེ་ནི་རྒྱུ་ཁེ་ཏེ་ན་མ་ན་འཇིག་རྟེན་འདི་ན་གང་སྟེ་ཡོད་པ་སང་ན། འོ་ད་དེ་དག་ཡོད་མཁན་ནང་བཞིན་ང་ཏང་བསམ་བློ་ཡང་ཨེ་ནི་མ་ཤེས་པ་དང་རྨོངས་པའི་དབང་གིས་ཨེ་ནི་དེ་དག་ཆགས་པ་སང་ན་ཁྲིག་གཉིས་ཀ་ཟོབས་ཏེ་ནང་ཨེ་ནི་འཁོར་བའི་ནང་ང་མཛའ་སང་མི་ཐར་ཅེས། དེ་ན་འཁོར་བའི་ནང་ང་སྐྱེ་རྒ་ན་འཆིའི་སྡུག་བསྔལ་ལ་སོགས་པ་མྱོང་ཡིན་ཅིག། ཨེ་ནི་ད་རུང་དག་ས་ཚུགས་པ་འཁྱམས་ཏེ་དག་ས་ཚུགས་པ་དེ་ནང་སྡུག་བསྔལ་མྱོང་ཡིན་ཅིག་ཡོང་སྐྱག། ད་རུང་ཕྱིན་ཆད་དུ་ཡང་ད་རུང་དེ་ནི་ནང་འདུག་ཅེས་སི་ལས། ཧ་ལེ་དཔེར་ན་ང་ཏང་སྤྱོད་འཇུག་གི་ནང་དེའོ་གསུངས་སེ་འདུག་ག་ལེ། སྡུག་བསྔལ་འདོར་འདོད་སེམས་ཡོད་ཀྱང་། སྡུག་བསྔལ་ཉིད་ལ་མངོན་པར་རྒྱུག། བདེ་བ་འདོད་ཀྱང་གཏི་མུག་པས། རང་གི་བདེ་བ་དགྲ་ལྟར་བཅོམ། གསུངས་སེ་འདུག་ག་ལེ། ཁོ་བདེན་པ་ཡིན་ནོག་ད་བདེན་པ། ག་ཁེ་ཏེ་ན་ང་ཏང་ཚང་མའི་སེམས་སི་ནང་ཕུགས་སི་ནང་འོ་ང་སྡུག་བསྔལ་ད་དགོས་ཤ་མེད་ན་བདེ་སྐྱིད་དགོས་ཤ་རག་བསམ་སྟེ་ང་ཏང་ཚང་མས་བསམ་མ་ནོག་གསུངས་སེ་འདུག་ག། སྡུག་བསྔལ་བོ་ད་བདེན་པ་ཨེ་ནི་སྤངས་ཏེ་མེད་ནི་སྡུག་བསྔལ་བོ་ཁེ་ཏེ་ན་ང་ཏང་ག་ས་ག་འདོར་ཏེ་མེད་ནི་ཧ་ལེ་དེའོ་ཁེ་ཏེ་ན་ང་ཏང་མ་ན་བདེན་པ་སྐྱིད་པོ་ཡོང་བཅུག་ག་མེད་ན་ཨ་ས་སྡུག་བསྔལ་འདོར་ཅེས་སི་བསམ་བློ་འདུག། ད་ཡིན་ནའང་ང་ཏང་ཚང་མ་མ་ཤེས་པ་དང་རྨོངས་པའི་དབང་གིས་ག་མི་དུག་ཟ་མཁན་ནང་ཙོགས་ལ་དུག་པོ་ཁོ་གནོད་ཅེས་ཡིན་ཀྱག། སིལ་པོ་ཁོ་དུག་པོ་གནོད་དེ་ཀྱག། དཔེར་ན་ང་ཏང་སིག་རེཊ་ལ་ཨེ་ནི་ག་བྲོ་བ་སླེབས་སིག་རེཊ་གི་རོ་མྱངས་ཚར་མཁན་ནི་མི་ཡ། སིག་རེཊ་པོ་གཟུགས་པོ་ལ་གནོད་དིན་གནོད་དིན་ཅི་ཡང་ཨེ་ནི་ཁོའི་དེ་བྲོ་བ་ཁེ་ཏེ་ནང་སྤང་མ་ཉན་པ་སང་ན་དེའོ་ཨེ་ནི་ཙམ་ཉན་ན་ཙམ་ཉན་མང་ང་ན་མང་ང་ལོངས་སྤྱོད་དུག་ག་ལེ། ཅི་ཟེར་ན་གནས་སྐབས་ཅིག་ཡོད་ཀྱག། བདེན་པ་བདེ་སྐྱིད་ང་ཏང་མང་ཉུང་ཅིག་ཡོད་པ་སང་ན་ད་དེའོ་བདེ་སྐྱིད་པོ་ནང་ཨེ་ནི་ཕུགས་ལ་གནོད་ཅེས་པོ་ཡིན་ཀ་ང་ཏང་ཨེ་ནི་ག་བརྗེད་མ་ཉན་པ་སང་ན་ཕུགས་ལ་གནོད་ཅེས་པོ་ཡིན་པ་དེ་ང་ཏང་འོ་དེ་དབང་གིས་ང་ཏང་སྤང་བཅུག་ག་མ་ནོག། ད་དེ་ན་ཙོགས་ལ་ང་ཏང་ཁར་ཇི་ཞིམ་པོ་བ་ཆགས་ཏེ་ཨེ་ནི་ད་དེ་དོན་དག་ག་ཨེ་ནི་ང་ཏང་ད་ཅི་རང་བཅོ་བ་མི་ནུག། ཧ་ལེ་མགོ་སྐོར་བཏང་འདུག། རྫུན་བཏང་འདུག། ཕྲ་མ་བཀོལ་འདུག། འོ་ད་ཐ་ན་བཟུང་སྟེ་གཞན་གྱི་སྲོག་བཅད་འདུག། འོ་ད་མི་འདྲ་མི་འདྲ་བཅོ་རུག་ག་ལེ། འོ་ད་དེ་ཚང་མ་ཁེ་ཏེ་ན་ང་ཏང་ཅི་ནོག་ཟེར་ན་འོ་འདོད་པའི་ཨེ་ནི་ག་རོ་ལ་ཆགས་པ་ཡང་མེད་ན་དྲི་མ་ཞིམ་པོ་ལ་ཆགས་པ་ཡང་མེད་ན་གཟུགས་མཛེས་པོ་ལ་ཆགས་པ། འོ་དེ་དབང་གིས་ཨེ་ནི་ག་ཁེ་ཏེ་ན་བདེན་པ་ཨེ་ནི་སྡུག་བསྔལ་འདོར་འདོད་སེམས་ཡོད་ཀྱང་སྡུག་བསྔལ་ཉིད་ལ་མངོན་པར་རྒྱུག། སེམས་སི་ཕུགས་མེད་གཏིང་མེད་ནང་ད་ཁྱེད་རང་སྡུག་བསྔལ་སྤང་ཅེས་སི་བསམ་བློ་འདུག། ད་ཡིན་ན་ཡང་ལས་པོ་ཁེ་ཏེ་ན་ཁྱེད་རང་སྡུག་བསྔལ་ཡོང་ཅེས་སི་ལས་ཀྱང་བཅོ་རུག་ཟེར་ཏེ་ནོག། སྡུག་བསྔལ་འདོར་འདོད་སེམས་ཡོད་ཀྱང་སྡུག་བསྔལ་ཉིད་ལ་མངོན་པར་རྒྱུག་ཟེར་ཏེ། ཨེ་ནི་ཁྱེད་རང་འདོད་ཅེས་པོ་ད་བདེ་བ་འདོད་འདུག། ད་ཡིན་ན་ཡང་ཨེ་ནི་བདེ་བ་ཡོང་ཅེས་བདེ་སྐྱིད་ཡོང་ཅེས་སི་ཨེ་ནི་དགེ་བ་དང་བསམ་བློ་བཟང་པོ་ནང་འོ་དེ་ཚང་མ་ཁེ་ཏེ་ན་ཁྱེད་རང་དགྲ་བོ་ནང་བཞིན་བཅོམ་འདུག་ཡང་ན་སྤང་འདུག། ཨེ་ནི་ག་ཁེ་ཏེ་ན་མེད་མཁན་བཅོ་རུག་ཟེར་ཏེ་ནོག། བདེ་སྐྱིད་ཡོང་ཅེས་སི་རྒྱུ་ཁེ་ཏེ་ན་མེད་མཁན་བཅོ་རུག། སྡུག་བསྔལ་ཡོང་ཅེས་སི་རྒྱུ་ཁེ་ཏེ་ན་རྐང་བཙུགས་ཏེ་འབད་རྩོལ་བཅོ་ཅིག་ཁྱེད་རང་ཨེ་ནི་ཁྱོང་འདུག་ཟེར་ཏེ་ནོག། འོ་དོ་ཁེ་ཏེ་ན་ཁྱེད་རང་མ་ཤེས་པའི་རྟགས་པོ་འོ་དོ་ཡིན་ནོག་ཟེར་ཏེ་ནོག། རྨོངས་པའི་དབང་གིས་གཏི་མུག་པའི་དབང་གིས་འདུག་སྟེ་ཡོད་མཁན་པའི་རྟགས་པོ་ཁེ་ཏེ་ན་འོ་དོ་ཡིན་ནོག་ཟེར། འོ་ཟུག་བཅོ་འདུག་ན་ད་རུང་ངང་འཁོར་བའི་བཙོན་ར་ནང་ཨེ་ནི་བསྡམས་ཏེ་ལྕགས་སྒྲོག་གིས་བསྡམས་ཏེ་ཨེ་ནི་འཇིག་རྟེན་པ་ཁྱེད་ཅག་ཚང་མ་ཁེ་ཏེ་ན་ད་རུང་འཁོར་བའི་བཙོན་རའི་ནང་བསྡམས་ཏེ་འདུག་ཅེས་སི་ལས་ཡིན་ནོག་སོང་། སོང་པ་སང་ན་ད་ང་ཏང་ཅི་ཤེས་དགོས་འདུག་ཟེར་ན་འོ་འདོད་ཆགས་ཀྱིས་ཧ་ལེ་གཟུགས་སྒྲ་དྲི་རོ་རེག་བྱ་ག་ཟུག་ཞིག་ག་ཆགས་པའི་ཆགས་པ་ཡོད་ན་འོ་དེ་ཆགས་པ་འུན་ཁེ་ཏེ་ན་ཙམ་ཉན་ཨེ་ནི་ཉན་ན་ནི་རྩ་བ་ན་མེད་མཁན་བཅོ་ཅེས་མ་ཉན་ན་ཡང་ཀུ་ལེ་ཀུ་ལེ་ང་ཏང་ས་ལེ་ཉུང་རུ་ཉུང་རུ་ཉུང་རུ་བཏང་ཉན་ན། འོ་དེ་ཀ་ན་ང་ཏང་ཅི་ཡོང་ཅེས་ཀྱག་ཟེར་ན་བདེན་པ་བདེ་སྐྱིད་ཕུན་སུམ་ཚོགས་པ་ཞིག་དང་ཨེ་ནི་བདེན་པ་རང་གཞན་ཀུན་ལ་བདེ་བ་ཞིག་དང་རང་གཞན་ཀུན་ལ་སྐྱིད་པ་ཞིག་དང་ཚེ་འདི་ཕྱི་ཀུན་ལ་འོ་དེ་ནི་ཕན་པ་ཞིག་དང་བདེ་བ་འབའ་ཞིག་ཨེ་ནི་ག་བདེ་བ་གཅིག་ཡོང་ཅེས་སི་ཨེ་ནི་ང་ཏང་རྒྱུ་བསགས་ཀྱག་གསུངས་ཏེ་སོང་པ་སང་ན་ད་བདེན་པ་ཧ་ལེ་ཨེ་ནི་ག་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་དངོས་སུ་གསུངས་ས་ད་རྒྱལ་པོ་བདེ་སྤྱོད་བཟང་པོ་ཡིན་ནོག། ད་རྒྱལ་པོ་བདེ་སྤྱོད་བཟང་པོ་མ་ཡིན་པའི་ནི་མགོན་པོ་ཀླུ་སྒྲུབ་ཁེ་ཏེ་ན་བདེན་པ་པཎྜི་ཏ་མཁས་པ་བསམ་གྱིས་མི་ཁྱབ་པ་ཞིག་སོང་པ་སང་ན་ཡོང་ཅེས་ཅན་ནི་དེ་ནི་ལོ་སྟོང་མང་པོའི་མཇུག་ཚུགས་པ་ཡང་ཨེ་ནི་ངའི་ཕྱག་དཔེ་འདི་བརྩམས་ན་འོ་ཨི་ཟུག་ཞིག་བསླབ་བྱ་ཞིག་བརྒྱབ་ན་མི་མང་པོ་ལ་ཕན་ཐོགས་ཟིན་བསམ་སྟེ་བརྩེ་བའི་ཀུན་ནས་བསླངས་ཏེ་སྙིང་རྗེའི་ཀུན་ནས་བསླངས་ཏེ། ང་ཏང་བསླབ་བྱ་གསུངས་པ་སང་ན་ད་མགོན་པོ་ཀླུ་སྒྲུབ་སྐུ་མྱ་ངན་ལས་འདས་ཏེ་ལོ་སྟོང་ཐལ་སོང་ཀྱག། ད་ཡིན་ན་ཁོང་གི་བསླབ་བྱ་བཟང་པོ་བོ་ཨེ་ནི་བདེན་པ་ཁོང་གི་དེ་ནི་ཐུགས་བསྐྱེད་དང་སྨོན་ལམ་གྱི་དབང་གིས་འཇིག་རྟེན་འདི་ཀ་ལུས་ཏེ་ད་རུང་ང་ཏང་མཇལ་ཆ་ཡོད་མཁན་ད་རུང་ཨང་དེ་གསུང་ངུན་ང་ཏང་ཐོས་ཤ་ཡོད་མཁན་པོ་ཁེ་ཏེ་ན་སངས་རྒྱས་བཅོམ་ལྡན་འདས་གཙོས་པའི་མགོན་པོ་ཀླུ་སྒྲུབ་དང་དཔལ་ནཱ་ལེནྡྲའི་དེ་ནི་ག་སྐྱེས་བུ་དམ་པ་རྣམས་ཀྱི་བཀའ་དྲིན་ལ་བརྟེན་ཏེ་འོ་ད་དེ་རིང་ང་ཏང་ཁེ་ཏེ་ན་བསམ་བློ་ཨི་ཙམ་ཞིག་འཁོར་ཆ་ཡོད་པའང་ཁེ་ཏེ་ན་སྐལ་པ་བཟང་པོ་ནོག། སོང་པ་སང་ན་ག་འདོད་པ་རྣམས་ནི་ཕུང་ཁྲོལ་སྐྱེད་པ་སྟེ། རྒྱལ་བའི་དབང་པོ་ཀུན་དགའི་སྒྲ་སྒྲར་གསུངས། དེ་དག་སྤང་གི་དེ་ཡི་ལྕགས་སྒྲོག་གིས། འཁོར་བའི་བཙོན་རར་འཇིག་རྟེན་འདི་དག་བཅིངས། གསུངས་ཏེ་འདུག་ག་ལེ། སོང་པ་སང་ན་ད་བདེན་པས་འོ་ད་ང་ཏང་ཚང་མ་འདི་ཚང་མ་ལ་མ་ན་གལ་ཆེན་པོ་དོན་དག་ཆེན་མོ་བཅོས་ཏེ་བསམ་བློ་བཏང་སྟེ་བདེན་པ་ཚེ་འདི་ཕྱི་གཉིས་ཀའི་ནང་ང་ཏང་བསམ་བློ་བཏང་ཤེས་མཁན་ཅིག་ཡིན་ན་ནི། ཧ་ལེ་ཚེ་འདི་ཕྱི་གཉིས་ཀའི་དོན་དག་ཅོ་དགོས་མཁན་ཅིག་ཡིན་ན་ནི་འོ་ད་དག་ས་དེ་ནི་ག་ཨི་གསུང་ཀུན་ལ་ང་ཏང་སློབ་སྦྱོང་མ་ཅོ་བ་ད་ཐབས་རྩ་བ་ཉིད་ན་མེད་ཀྱག་ད། ག་ང་ཏང་ཆོས་རྣམ་པར་དག་པ་སྒྲུབ་པ་ལ་ཆོས་རྣམ་པར་དག་པ་ཤེས་དགོས་ས་ནོག། ཤེས་པ་ལ་སློབ་སྦྱོང་ཅོས་ཏེ་ཤེས་དགོས་ཏེ་ནོག་མ་གཏོགས། ཨེ་ནེ་ད་དེ་རིང་དེ་བོ་ཞིག་ན་ང་ཏང་གཅིག་གཅིག་གཅིག་འདུག་པ་གཉིས་གཉིས་འདུག་པ་ཨེ་ནེ་ཨ་ན་གཅིག་དར་ལྕོག་སྤར་ཐོག་པ་ཟེར་དེ་ན་གཅིག་པོ་ཁེ་ཏེ་ན་ང་ཏང་ཤེས་ས་མེད་ནོག། དེ་འོན་ཁེ་ཏེ་ན་ང་ཏང་ལམ་འགྲོ་ཡོང་ཅེས་ཨེ་ནེ་འགལ་རྐྱེན་སེལ་ཅེས་ལ་བདེན་པར་བརྒྱ་ཆ་100་ཕན་ཐོགས་ས་ནོག། ཡིན་ན་ཡང་དོན་བདེན་པའི་ཁོ་རང་ང་ཏང་བདེ་སྐྱིད་ཡོང་ཅེས་སི་རྒྱུ་ཁེ་ཏེ་ན་སངས་རྒྱས་སི་ཆོས་ཅོ་ཅེས་པོ་ཡིན་པ་སང་ཅོ་ཅོ་བ་ལ་ཤེས་དགོས་སྲིད་པ་སང་ན་འོ་ད་ང་ཏང་ཚང་མས་བདེན་པ་ཨེ་ནེ་ག་བཤེས་སྤྲིང་པོ་ཁེ་ཏེ་ན་རྩ་ཅན་ཡིན་པ་ཧ་གོ་སྟེ་བཤེས་སྤྲིང་པོ་ཁེ་ཏེ་ན་ཁག་ཆེན་མོ་ཡིན་མཁན་པོ་ཧ་གོ་སྟེ་འདི་ནང་སློབ་སྦྱོང་ཅོ་ན་ང་ཏི་སེམས་ལ་འགྱུར་བ་ཐེབས་མཁན་པོ་ང་ཏང་ཧ་གོ་བཅུག་སྟེ་འོ་དེ་ནེ་དེ་ཀ་ང་ཏང་སློབ་སྦྱོང་ཚུལ་བཞིན་དུ་ཅོ་ཅེས་སི་ངི་རེ་བ་དང་སྨོན་ལམ་དང་ཡིད་ཆེས་ཡོད། ཨེ་ནེ་ཚང་མ་ལ་ཐུགས་རྗེ་ཆེ།